ཨ་ཇ། གླག་ཆུང་། ཨེ། ཝ། ཝ་ཙེ། ཝ། ཝ་ཙེ། ཝེ། ཀ་རེ་ད་ཁྱོད་རང་བཏང་ཅིག། ཝ་ཙེ་ནོག་ལེ་ཁྱེད་རང་ནི། ཁྱེད་རང་ནི་ཝ་ཙེ་ནོག་ཁྱེད་རང་པ་ཏ་སང་། ཡ་ཡ། ཁྱེད་རི་མིང་ང་ཅི་ནི་ག་རེ། ད་ཁ་ར་སང་། ཅ་ངར་མོ་ཅོ་ཅེ་ཁ་ར་ནོག་པ་ཡི་ཚང་མ་ནི། ཨོ་ཀེ། ཀེ་ཤོ་ཤེས་མ་གེ་ཀྱང་། ཡ། ཝ་ཙེ། ཝ་ཙེ་ཝ་མོ། ཏེ་ཙེ་ཝ་མོ། ཉེ་རང་བཞུགས་ས་ཡིན་ནོག་ལེ། ཨི་ཀ་ནེ་ཏེ་ཙེ་ལོ་ཏེ་ཙ་ལོ་ཏེ་ཡིན་ནོག་ཡ་ལེ། ཨི་ལི་ཀི་རི་ཡོག་གི་ཆུ་མིག་ཡོད་ས། ཏེ་ཀ་ཨ་ཅོ་ཁོང་བཞུགས་ཏེ་འདུག། ཨོ་ཀེ། ཡང་ཁོ་ཡིན་ནི་འཁོར་ཏེ་ཡོང་འདུག། ཡ་ཇོ་ཨེ། ཆ་དེ་ད་ལེ་ཆ་ལེ་ཆ། ལེ་ཆ་ནེ་ཡོང་། ཝ་ཝ་ཝ། ཅེ་དུ་མི་ནུག་པ་ག་རེ། ཀི་རི་རི་བ་ར་ར་འཁོར་ཏེ། ཡང་ཁོ་ཡིན་ནི་ཡོང་ནོག་གེ། ཡང་ཁོ་ཡིན་ནི་ལོག་སྟེ་ག་ཡོང་། ཡང་ཁོ་ཡིན་ག་ཡོང་ནོག། ཡང་ཁོ་ཡིན་ག་ཡོང་འདུག་ཡ། ཨོའི། ཨོའི། ཨོ་ཀེ། ཇ་རེ། བའི།